ယူႇလႄႈ။ ပဵၼ်လိူၼ်ယႂ်ႇ လိူၼ်လူင် လိူၼ်ပီယႂ်ႇ လိူၼ်ငဝ်ႈၵေႃႈလႆႈဝႃႈ လိူၼ်ပၢႆၵေႃႈလႆႈဝႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းလိူၼ် 12 ၼႆႉ ႁဝ်းၶႃႈ တႄႇမိူဝ်ႈလိူၼ်ၸိုင် တေႃႇထိုင်ၶိုၼ်းလိူၼ်ၵွပ်ႈ လိူၼ် 12 ၼႆႉ ၵေႃႈ ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ ၸဵမ်ၸဝ်ႈၸဵမ်ၶႃႈ တင်းမူတ်းတင်းသဵင်ႈ ၵႃႈႁူဝ်ငဝ်း ၶုၼ်လိူၼ် ၼႂ်းၶုၼ်လိူၼ် 12 လိူၼ်ႁဝ်းၶႃႈ ၸိူင်ႉၼႆၶႃႈၼႆႉ ၶဝ်တၢင်တူဝ် ၼႂ်းဝၢၼ်ႈပဵင်းလူင် တၢင်တူဝ်ၼႂ်းဝၢၼ်ႈပဵင်းလူင် တၢင်တူဝ်ၼႂ်းဢမ်းၽိူဝ်းႁဝ်းၶႃႈသေလႄႈ တၢင်တူဝ်ၼႂ်းၵဵင်းမႂ်ႇ တင်းမူတ်းတင်းသဵင်ႈ ဢၼ်ႁဝ်းၶႃႈ ပဵၼ်တႆးလႄႈသင် ပဵၼ်ထႆးလႄႈသင် ပၢႆႇၽၢၵ်ႇဢၼ်ပိူၼ်ႈၼႆႉလႄႈသင် မိူဝ်ႈၼႆႉ ၶဝ်တၢင်တူဝ်တင်းမူတ်းတင်းသဵင်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ဢဝ်ၵုင်ႇဢဝ်မုၼ် ၶုၼ်လိူၼ်ၼႂ်း 12 လိူၼ်ၼၼ်ႉၶႃႈ ၵေႃႈလႆႈတၢင်တူဝ်လႆႈဝႃႈ သႃႇထု သႃႇထု။ မိူဝ်ႈလဵဝ် ၼိူဝ်ဝေးထိႁဝ်းၶႃႈတႄႉ တေၵႃႈလၢႆးၵႃႈ ၸုမ်းၶူးသုၼ်ႇတႄႇၵူၼ်ႇၵဵၼ်း ဝတ်ႉၾႃႉဝဵင်းဢိၼ်းႁဝ်းၶႃႈၵေႃႈ ပိုတ်ႇၵၼ်ဢေႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်သတႅင်းၵေႃႈ မီးတင်းၼမ်ၼႆၶႃႈ။ မႃးၶႃႈ ၼွင်ႉၼွင်ႉၶဝ်ၸဝ်ႈ။ မွတ်ႇဢဝ်လိူတ်ႈၸိုင်သိမ်းမႃး ပၼ်ၶၢမ်ႇတုၵ်ႉၶၢမ်ႇယၢၵ်ႈမႃး တၢႆယွၼ်ႉၶိူဝ်းၵေႃႈတင်းၼမ်။ ထိုင်ပၢၼ်လဵဝ် သူႁဝ်းထုၵ်ႇလီဝူၼ်ႉ ဢမ်ႇတႅၼ်းၶိုၼ်း ၶွပ်ႈၵုင်ႇမုၼ်ၶဝ်ၵေႃႈယဝ်ႉ သင်ဢမ်ႇလိုမ်း ပႅတ်ႈသေၶိူဝ်းႁဝ်းၼႆ ဢၼ်ၶဝ်တၢႆယွၼ်ႉၶိူဝ်းႁဝ်း တင်းသဵင်ႈသင်မူတ်းဢွၵ်ႇလႆႈၶိုၼ်း တိုၼ်းပူၵ်းမိုဝ်းယုမ်ႇဝႆႈယူႇ။ ယႃႇလိုမ်းၶိူဝ်း ယႃႇၸွမ်းမိူဝ်း ဢၼ်ၶိူဝ်းၾိင်ႈထုင်းသၢၼ်ၽၢတ်ႇၵၼ် တူၺ်းၶိုၼ်းလိုဝ်ႈ ၶိူဝ်းႁဝ်းပဵၼ်သင် တေႃႇၼူၵ်ႉတူယင်းၶဝ် မေႃႁၵ်ႉၶိူဝ်းၶဝ် သူတင်းႁဝ်း ပဵၼ်ၶိူဝ်းၵူၼ်း ပဵၼ်တႆးမႃးသေ တေလိုမ်းတႆးၼႆ မၼ်းႁၢႆႉသေၼူၼူ ၶႂ်ႈမွၵ်ႇလၢတ်ႈၼၢင်းႁူႉလႅင်းႁၼ် ၼိမ်တူဝ်ၸႂ် ၼၢင်းယႃႇပေဝူၼ်ႉၽိတ်း ပုတ်ႉထၸဝ်ႈ ၶိူဝ်းယိင်းတႆးႁၢင်ႈလီဢိူၺ်း ႁွမ်မိုဝ်းတႆး ဢဝ်ၸႂ်တႆးႁဵတ်းၽူဝ် လိူတ်ႈငၢတ်ႈလိူတ်ႈႁတ်းယိင်းၶိုၼ်း တူၺ်းႁၼ်ပေဝူၼ်ႉၵႂၢင်ႈၼႃႇၼႃႇ ၶႂ်ႈသင်ႇလၢတ်ႈၼၢင်းပွၵ်ႈၵမ်းသွင်။ ၵူႈၵေႃႉၵူႈၵူၼ်းၶႃႈ ယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၵႄႈၶႃႈလႃႈ၊ သဵင်တူပ်းမိုဝ်းၶႃႈ၊ သဵင်တူပ်းမိုဝ်းၶႃႈ။ ဢူဝ်ႇၶေႇ ယိၼ်းၸူမ်းၼႆၶႃႈ။ သေလႄႈ ယွၼ်းပရၵၢတ်ႇပၼ်ပီႈၼွင်ႉၶႃႈ ဝၢၼ်ႈပၢင်ၵႂၢႆးၼႆၶႃႈ။ ယွၼ်းပရၵၢတ်ႇပၼ်ပီႈၼွင်ႉၶႃႈ ဝၢၼ်ႈႁူဝ်ၼႃးၼႆၶႃႈ။ ၼႆႉၵေႃႈ လႆႈဝႃႈ ယၢမ်ႈယၢမ်ႈၶႃႈၼေႃႈ ပီႈၼွင်ႉၶဝ် ဢသင်ၸိုဝ်ႈဝႃႈ ပီႈၼွင်ႉၶဝ် လုၵ်ႉတီႈၵၢင်တီႈသီႇ ယၢမ်ႈတေလႆႈမႃး တၢင်ႇဝၢၼ်ႈတေမႃး မီးလၢႆးၵႃႈ ၼႂ်းၶမ်ႈၶိုၼ်း ႁဝ်းၶႃႈတေႁပ်ႉ တွၼ်ႈပီမႂ်ႇ ၶမ်ႈၶိုၼ်းၼႆႉၼႆႉၵေႃႈ မႃးသႂ်ႇသၢႆမၢႆၶႃႈ။ ၼႂ်းၸိူဝ်းၼၼ်ႉၵေႃႈ ယွၼ်းတုမ်ႉယွၼ်းဢဝ် မၢၵ်ႇႁူဝ် ၸဝ်ႈယသေႉ ၸဝ်ႈယသေႉ ႁဝ်းၶႃႈ မႃးမႅၼ်ႈယူႇတၢင်းၼႃႈၶႃႈလႃႈ။ ၸႂ်ႈၸႂ်ႈၶႃႈ။ ၶႃႈဝႃႈၸိူင်ႉႁိုဝ်။ ႁဝ်းၶႃႈၶဝ်ၵေႃႈ ဢူဝ်း ၸဝ်ႈယသေႉ ႁဝ်းၶႃႈ ပီၼႆႉ ပဵၵ်ႉၵႅၼ်ႇ ပီမႂ်ႇၼႆႉ ပဵၵ်ႉၵႅၼ်ႇပီၶႃႈလႃႈၼႆႉ။ ဢေႃႈ လႆႈၵိၼ်မၢၵ်ႇမႆႉ ၶုၼ်ၽီၼၢင်းၽီမႃးပၼ်ၼေႃႈ။ ဢလူဝ်း ဢဝ် လွင်ႈမႃးသဵင်ႈၶႃႈၼႄႇ။ ပေႃးႁဝ်းၶႂ်ႈၵိၼ်ၵေႃႈ ႁွင်ႉႁႃဝႆႉၼၼ်ႉၵူၺ်း။ ဢလူဝ်း ပေႃးႁွင်ႉႁႃပၼ် ႁဝ်းၶႃႈဢိတ်းဢမ်ႇလႆႈၶႃႈ။ ပေႃးမီးၶၼ်ၶုင်းသုင်ဢိတ်းၵေႃႈလႆႈ။ ၸွင်ႇႁဝ်းပႃးပႅၵ်ႉ။ ႁႃး။ ၸွင်ႇႁဝ်းပႃးပႅၵ်ႉမႃးၼႄႇ။ ပႅၵ်ႉ။ ပႃးပႅၵ်ႉသၢၼ်ႇ ပႅၵ်ႉသၢၼ်ႇ။ ပႃးသၢမ်ဢၼ် တူၵ်းႁၢႆပႅတ်ႈယဝ်ႉဢႃႈ။ ပေႃးၼႆ တေဢမ်ႇလႆႈၵိၼ်ယဝ်ႉၶႃႈ။ ယွၼ်းၵုင်ႇၶုၼ်းမုၼ်ငဝ်း ၸဝ်ႈယသေႉၶႃႈ၊ ယွၼ်းႁႂ်ႈလႆႈၵိၼ် မၢၵ်ႇမႆႉမၢၵ်ႇတွၵ်ႇ ဢၼ်ၸဝ်ႈယသေႉၶႃႈ သုင်းၵိုတ်းၵႅၼ်ႇဝႆႉၼၼ်ႉ ဢမ်ႇလႆႈၶႃႈ။ ဢေႃႈ ၶႂ်ႈၵိၼ်ၵႅၼ်ႇၼႃႇ။ ဢၼ်ၵႅၼ်ႇ ဢမ်ႇၶႂ်ႈၵိၼ် ၶႂ်ႈၵိၼ်ဢၼ်ပိူဝ်ႈ။ ဢေႃႈ မၢၵ်ႇသုၵ်းဢေႃႈ။ မၢၵ်ႇသုၵ်းဢႃႈ။ ဢေႃႈ ၶႃႈမႄႈ ၵေႃႈတေထၢမ်ႁႂ်ႈၶုၼ်ၽီၵွၼ်ႇၼႃႇ။ ဢေႃႈၶႃႈ။ ဢေႃႈ။ တွင်းလႆႈပိူဝ်းထူဝ်းမၼ်း။ ၶုၼ်ၽီၼႆႉ မိူင်းၽီၼႆႉ မီးပိူဝ်းထူဝ်းႁႂ်ႈ ဢမ်ႇၸႂ်ႈလႆႈယူႇ။ ဢေႃႈ လိုမ်းပႅတ်ႈ ၸႂ်ႈ လိုမ်းသဵၼ်ႈတၢင်းမၼ်း။ ဢေႃႈ ၶႃႈလႃႈ ၶႃႈလႃႈ ၶႃႈလႃႈ။ ၼၼ်ႉၼႆႉ ၼႆႉၵေႃႈ တၵႃႇၶဝ်မႃးၸိူင်ႉႁိုဝ်ၼႆႉ ၽႂ်ဢွၼ်မႃး ၽႂ်ၸႂ်ႉမႃးတၢင်းၼႆႉဢႃႈ။ ဢူဝ်ႈ ၵူႈၵၢင်ႉဢေႃႈ။ ၵူႈၵၢင်ႉလႄႈၼႆႉ။ ၵူႈၵၢင်ႉဝၢၼ်ႈႁဝ်းဢေႃႈ။ ဢေႃႈ မၼ်းတၼ်းပဵၼ်ပူႇၵၢင်ႉသင်ဢႃႈ။ ပူႇၵၢင်ႉၼႃႈလိူမ်လူမ်ႁေ ၼႃႈလိူမ် ၵုမ်းၶၢႆၶၢႆဢေႃႈ။ ပီႈပီႈၼေႃႈ။ ဢေႃႈ ၼႃႈ ၶႂ်ႈမိူၼ်ပူႇၵၢင်ႉၶဝ်ဝႆႉလႃႈၼႃႈ။ တီႈၼေႃႈ။ ပေႃးလႃႈပီႈၼွင်ႉဢၼ်ၼၼ်ႉၼေႃႈ။ ပေႃးလႃႈႁဝ်းထၢမ်ၵိၼ်တူၺ်းႁႃႉ။ တႄႉတႄႉလႃႈ။ ဢေႃႈ ပူႇၵၢင်ႉႁဝ်းၶႃႈ ပေႃးၵၢင်ၶမ်ႈၼႆႉ တႄႉမၼ်းထူၺ်ႈၸႂ် ၸဵတ်းၵမ်း ၸဵတ်းၵမ်းႁေ မၼ်းၼွၼ်းၼႆႉတႄႉ မိူၼ်ပိူၼ်ႈၶႃႈ။ ၼႆႉႁဵတ်းၼၼ်ၼေႃႈ သဵင်ၶူၼ်မၼ်းၼႆႉၶႃႈၼႃႇ။ ပူႇၵၢင်ႉ သူၸႂ်ႈပူႇၵၢင်ႉၵဝ်ႇဢေႃႈၼေႃႈ။ ၸႂ်ႈၶႃႈ ပဵၼ်ပူႇၵၢင်ႉမႂ်ႇၵဝ်ႇၶႃႈဢေႃႈ။ ဢေႃႈ ပူႇၵၢင်ႉၸၢင်ႈၶၢၼ်ႉၵႂႃႇယဝ်ႉလႃႇ။ ဢေႃႈ မၼ်းငႅၼ်းၸွၼ်ႈယဝ်ႉၶႃႈ။ ဢေႃႈ ပူႇၵၢင်ႉငႅၼ်းၸွၼ်ႈ။ ပူႇၵၢင်ႉမႂ်ႇၼႆႉ ပဵၼ်ႁိုဝ်ၽွင်ႈ။ ပူႇၵၢင်ႉမႂ်ႇၼႆႉ ႁၢင်ႈၵေႃႈႁၢင်ႈလီ တႃမူၼ်းမူၼ်း ၸႂ်ႈတႄႉၶႃႈ ပီႈပီႈႁေ ၸႂ်ႈပုမ်ၵေႃႈလိူမ်ႈလိူမ်ႈႁေၼေႃႈ။ ၶႃႈၵေႃႈၵႂႃႇ မၼ်းတႄႉၶႃႈၼႃႇ။ ဢေႃႈ လီၼၼ်ႉ လီၼၼ်ႉ ၸွင်ႇသူမီးပူႇၵၢင်ႉမႂ်ႇ ၸွင်ႇပႆႇႁူႉ။